ሰኒ ማስያም ሓይሳም መተቅብለት ቴሌቪዝዮን ኤረትርያ፣ እንዴ አትሌኮ አኽባር እቀድም እግልኩም ወእሰልፍ ህዬ ለዐባይ አርእሱም። አምዕል ሸቃላ ተዐየደት። ክዳማት ሕክምና ሙዲርየት ሰልዓ አትሓያስ ለሐዜ። እት ገልዓሎ ሕርያን መስኡሊን ገብአ። ሐዲስ ርኢስ ዩክሬን ሊካ ትትቀደም እቱ። ወካይል አሜሪካ ወጣሊባን ሕበር ሐድገው። ኢራን ፈርያት ጋዝ እግል ተዘይድ ክምታ ተአክድ። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። ሄለል ማዮ እድንያይት አምዕል ሸቃላ በቃዓት ምህነት እት መርሐለት ሐዳስ ሐንቴላ ትብል ስቅራት እግል 28ይት ኢነታ ተዐየደት። እት ሙንተዛህ ዐሮበና እተ ገብአት ዓደት ረስምየት ስክርቴር ወኮንፌደራልየት ሸቃላ ኤረትርያ አሰይድ ተኸስተ ባይረ እተ አስመዐ ከሊመት፣ ፍንቲት ናይ እለ ዕለት ትትፈቀድ ዲቡ ለህሌት ወክድ እት ሸሬሕ፣ ኮንፌደራልየት ሸቃላ ኤረትርያ እለ መርሐለት ሐዳስ እት ወግም እንዴ አቴት፣ ምስል ወጠንያይ በራምጃት ብናእ እብላ ልትሳኔ በርናምጅ ብዙሕ ክም ሰተተት ወደሐ። ሄራር ገጽ ቀደም እምበል መትነዛም ትሩድ ኢልትቀደር ለቤለ አሰይድ ተኸስተ፣ መትነዛም ሸቃላ ወአግዳ ሸባብ ሸቃላ እብ ለትወቀለት ደረጀት እግል ልትሸቀ ዲቡ ክምሰልቱ እንዴ አፍሀመ፣ መጥመጦሩ መአሰሳት እቅትሳድ እት ተአደቅብ ፈርያት ካወቀሎት ምና ምህም ወራታት ማሕበር ክምሰልቱ ሄነ አከደ። ከሊመት ወዚረት ረዓየት እጅትማዕየት ለአስመዐ ሙዲር ዓም ቅስም ሽቅል አሰይድ ወልዴሱስ ኤሊሳ እብ ጀህቱ፣ ዶር ወመሰባል ሸቃላ ኤረትርያ እተ ሐልፈ ወክድ ዐማር ወስሙድ እት ለሐምድ፣ እትለ መርሐለት ሐዳስመ ሸቅል ለሐተ አስክ ምስተቅበል ባርህ ለትዋሌና ገበይ ክምሰልታ እንዴ አፍሀመ፣ እብ ለሔሰ መትነዛም ክምሰል ሸቀ ዳምን ክምሰልቱ ሸርሐ። ወጠንያይት ኮንፌደራልየት ሸቃላ እተ አፍገረቱ ሸርሕ፣ ለዕለት አምዕል ፊቃዶ ወገለድ ሐዲድ ክምሰልታ እንዴ አከደት፣ ሸቃላ ማሕበራይ ወእቅትሳድያይ ዐውቴታት እግል ልርከቦ፣ ለሐልፈው መታክል እብ ሐበን እግል ልዘኮሩ፣ አሳሶም ዲብላ ለለሐብን ታሪኮም እንዴ ከረው ህዬ፣ ገለዶም እት ዐጸም ሽቅል ወአፍረዮት እግል ለሐድሶ መስኡልየት ክምሰል ተአረፍዖም አትአመረ። እለ መርሐለት ሐዳስ ለእንጋብህ እበ መቅደረት ምህነት ከሲብ፣ ልእከት እሊ ዘበን ጎነ ክምሰልታ ለአከደ ሸርሕ ለኮንፌደራልየት፣ ለዕለት በቃዓት እብ ነውዕየት እግል ትደቀብ፣ ወክድ ፈዳቢት ጅግራ ወጅንስ ጅንሱ አፍርዮት አድመንከ ምን ገብእ፣ ምን መደንጋር ወሐገሌብ ለባልሕ እቱ ሌጣ ክምሰልቱ ወደሐ። እብ መናሰበት አምዕል ሸቃላ ዝያድ 1000 ሸቃላ ምን ገጽ አስቡሕ ምን ማይ ሑጻ አስክ በለዛ ዲብ ለሀላ ድዋራት ኬዋ አሸረዓት ወሐፊር ሕፈር ሸቲል ወደው። ሄለል ማዮ እድንያይት አምዕል ሸቃላ እብ ደረጀት ዐለም እግል 129 ወክዳቱ ትትዘከር ለህሌት። እት ሙዲርየት ሰልዓ ለህለያ መአሰሳት ዓፍየት እብ መትመዳድ ወዐደድ ምስል ብዝሒ ስካን ወመትፈንጣር ለደገጊት ለልትመጣወር ሰበት ኢኮን፣ ታምም ክዳማት ዓፍየት ልግድ አድመኖት እት አርሐቦት መትመዳድ ለመአሰሳት እብ አውለውያት እግል ልትከደም መስኡል ክዳማት ዓፍየት ናይለ ሙዲርየት ሐበረ። ነርስ ዘመንፈስ ገብረልኡል እግል ኤሪና እተ ሀበያ ሐብሬ፣ እታ ሙዲርየት ሰለስ መራክዝ ዓፍየት ክም ሀላ፣ እሊያ ምስል ፊሐለ ሙዲርየት ወመትፈንጣር ደገጊት ወሸዕባ ካፊ ሰበት ኢኮን፣ እትሊ መጃል እሊ ሻፍገት ምስዳር እግል ትትነሰእ አትላከ። እት ዕያደት ምን ልትዓደ ክልኤ ሰነት ዋዲ ለሀለ መርከዝ ዓፍየት ርከብ፣ ለስቱት እግሉ ለዐለ በርናምጅ ብናእ እት ፍዕል ሰበት ኢወዕላ፣ ጭብ አፍሱል እት አምዕላይ ወራታቶም መታክል ገብእ እቶም ክም ሀላ ለሐበራ ነርስ ዘመንፈስ፣ ሸዐብ አሳሲ ክዳማት ዓፍየት ክም ረክብ እግል ልግባእ፣ እታ ሙዲርየት ምስል ለሸቁ 17 ወካይል ዓፍየት ደገጊት እንዴ ገብአው፣ እብ ኩለ ሒለቶም ልትጻገሞ ክምሰል ሀለው ወደሐ። ነርስ ዘመንፈስ እት ደንጎባ፣ መሕገዝ መኪነት እስዓፍ ሕስር ውቅል እግል ልትሀየብ እንዴ አትፋቀዳ፣ ሸዐብ መሓግዙ እግል ባልሖት እታ ልትነሰእ በዳሪታት ሐዞቱ እግል ለዓበ ትፋነ። እታ ሙዲርየት ለሀለ መጋድዐት ሐል ዳይም አስክመ ረክብ፣ ምስል ስካን ወእዳረት እት ልትዓወኖ እተ ረይም ለህለያ ዳሕያት ክለ መርከዝ ዓፍየት እግል ልትሸቀያ ሕሱባት ክምሰል ሀለያመ እሙር ሀላ። እት መርከዝ ዓፍየት ርከብ፣ ክዳማት ላቦራቶሪ፣ መራቀበት ዕምስና ወሊድ፣ ፍድኢት፣ ሳርዮት ሐማይም ወብዕድ አሳሲ ክዳማት ልትሀየብ ሀላ። እት ሙዲርየት ሰልዓ እት ዳሕያት ሕሩም ወጣሕራ ኦር ኦሮት መርከዝ ዓፍየት ወዲብ ርከብ ህዬ ዕያደት ሀላ። እት 12 ዳሕያት ሙዲርየት ገልዓሎ እት ሸቅል ለጸንሐው ዳንያታት መሓክም ደገጊት እግል በደሎት ወልጃን ዕሪት እግል ሕርየት ምን ዮም 16 አስክ 28 አብሪል ሕርያን ገብአ። እባ ገብአ ሕርያን ሄነ 24 አንሳት ለብእቶም 30 ዳንያ መሓክም ደገጊት ወልጃን ዕሪት ልትሐረው እት ሀለው፣ ብዙሓት አንሳት መትሐራየን ሄን ፈደላ ርኩብ ለሀላ ፈህም መጅተማዕ እት መሻረከት አንሳት ለለአርአ ክምሰልቱ ትሸርሐ። ሙዲር ምዴርየት ገልዓሎ አሰይድ መሕሙድ እብራሂም እተ ቀደመየ ከሊመት፣ እሎም ሕሩያም ለህለው ዳንያታት ወለጃን ዕሪት ሸዐብ እት ዐዳለት ለተንከበ ክዳማት ዕረ ወዐፎ ምን ቅሩብ ጀላብ እግል ልርከብ እብ መሰባል ወነስሓት እግል ልክደሞ እንዴ ልትፋነ፣ እት ኩሉ አሽቃሎም ሰዳይት እዳረት ምዴርየት ምስሎም ክም ህሌት አከደ። ለተሐረው ዳይናታት እብ ጀህቶም፣ እማነት ሸዐብ ጾር ክቡድ ሰበት ተ፣ እብ መሰባል ክም ከድሞ ገለድ እንዴ በይአው፣ መሻረከት ሸዐብ እት ኩሉ ሽቅሎም አግዳ ሰበት ተ፣ ሰዳይት ክል መዋጥን እግል ትታለዮም ተሐሰበው። እት ምዴርየት ዐዲ ኳላ ለህሌት መአንብታይት ቤት ምህሮ ፍቅያ ጨቀምጠ፣ እት ሰነት ድራሰት 2017 2018 እት ምግባይት ደረጀት ሰበት ተዐዴት መሕገዝ ለድዋራታት ቃለለት። ለመድረሰት እግል ዳሕየት ፍቅያ ጨቀምጠ፣ ዐዲ መኼዳ፣ ማይ ናህዩግ ወዐዲ ናላ ክድመት ክም ተህይብ ለሸርሐ ሙዲር ለመድረሰት መምህር ዐንደ ዕቅቡ፣ ወምግባይት ደረጀት ድራሰቶም እግል ለአተላሉ ረይም ገይሶ ለዐለው ደረሳ ምን ቅሩብ እግል ልድረሶ ክም ቀድሮ ወደሐ። እብለ ስካን ትትሸቀእ ለህሌት ዘሪበት ህዬ ምን ርበሽ ምን ገብእ ወክየድ ሐይዋናት ክም ለአነግፋ እት ለሐብር ለትነሰአት በዳሪት ሐመደ። 14 አፍሱል ድራሰት፣ መክተብ ወመክዘን ለባ መአንብታይት ደረጀት ቤት ምህሮ ፍቅያ ጨቀምጠ እትለ ሰነት ዮም ዓመት 877 ደረሳይ ደርሶ ዲበ ሀለው። እት ዐዲ ሮሶ ሙዲርየት ግንዳዕ፣ ኢመትከምካም ደገጊት እት ሄራር ተዕሊም ተእሲር ወደ ሰበት ሀላ፣ እግል ባልሖቱ ዝያድ እግል ልትከደም፣ መስኡል ፈርዕ ውዛረት ተዕሊም እተ አቅሊም ቅብለት በሐር ቀያሕ ኡስታዝ ረሺድ መሐመድ ዑስማን፣ እት ዮም 19 አብሪል ምስል ስካን እተ ወደዩ ህድግ ትላከ። እታ ሰብ ገጽ ወዋልዴን ለሐድረው እቱ ህድግ ኡስታዝ ረሺድ፣ ተዕሊም አሳስ ዐቦት ሰበት ገብአ፣ እንዴ ትትከምከም ህዬ መትነፈዓይ ክዳማት እጅትማዕየት እግል ትግበእ ሰበት ኢትቀድር፣ በርናምጅ መትከምካም አውለውየት እግል ልትሀየቦ አትፋቀደ። ስን ተርአ ለዐለት መሻረከት ደረሳ፣ እብ መናብረት ስብክ ወስግም ወኢመትከምካም ደገጊት ክም ተዐንቀፈት ለሸርሐ ኡስታዝ ረሺድ፣ መሻረከት ደረሳ እብ ዓመት ወአዋልድ አንሳት ህዬ እብ ፍንቱይ እግል ወቀሎት ጅህድ ሕበር ምህም ክምሰል ተሐበረ። እት እዳረት ሙዲርየት ግንዳዕ መስኡለት ክዳማት እጅትማዕየት አሰይደ ፋጥነ ከንቴባይ ህዬ፣ ስካን ዐዲ ሮሶ እት ምግባይ አካን ምን ኢትከምከመው፣ እት አምዕላይ ወራታቶም እብ ዓመት መጋድዐት ሳድፎም ክምሰል ሀላ፣ መትነፈዐት ክዳማት እጅትማዕየት እግል ልግባእ እት በርናምጅ መትከምካም እግል ልክደሞ ትላኬት። መሽተርከት እብ ተረቶም አጀኒቶም ክምሰላ ለተሐዜ እት ዐገሎ ተዕሊም ሻርክ ክም ይሀላ ክም ፈሀመው እንዴ ሸርሐው፣ መስተቅበል አጀኒቶም እግል አድመኖት ደላ ምኖም ትጠለብ እግል ለአግዱ ዱልያም ክምሰል ሀለው ሸርሐው። እተ ሙዲርየት ግንዳዕ እዳረት ደዋይሕ ለዓይተን ለልትረከበ አርበዕ ዐዶታት ለበ እዳረት ደዋይሕ ዐዲ ሮሶ እብ ሐርስ ወርዕዮ ለልትናበረ 180 ዓኢላት ሀለው እግለም። ሓይሳም መተቅብለትነ ሐቆ እላ መትዓደይት ህዬ አኽባር ካርጅ። ርኢስ ዩክሬን ፔትሮ ፖሮሼንኮ ሐዲስ ርኢስ እንደ ገብአ እግላ ለተሐራ ቮሎዲሚር ዜሌንስኪ ቅብላት ሩስያ ላታ ሲያሰት እግል ልትለበዕ ትላካ። ሚስተር ዜሌንስኪ ምስል ድወል ምውዳቅ ጸሓይ እት ልትዓወን እት ረአስ ሩስያ ሐዲስ መነዕ እግል ልትቀረር እግል ልትጻገም ክምሰል ቡ ርኢስ ፖሮሼንኮ ማለ 30 አፕሪል ቱ እላ ሊካ ለቀደማቱ። ለሐልፈ ወርሕ እታ ገብአ ሕርያን ረአሰት እብ 73 ምእታይት ለተዐወተ ቮሎዲሚር ዜሌንስኪ፣ ዐዱ ምስል ሩስያ ለሀላ እግለ አከይ መቅርሕ ዲፕሎማስየት እሰኔት እግል ልብለሱ እግል ልሽቀ ክም ቀድር መሐልሊን ሲያሰት እት ቀይሙ ጻንሐም ቶም። ምናታ ምን ድወል ምውዳቅ ጸሓይ ወአግዳሄ ምን ሕልፍ ቅብለት አትላንቲክ ኔቶ ጨቅጥ እግል ልሳድፉ ክም ቀድር ምን አዜ እምር ለህሌት ሓለት ተ። ወድ 41 ሰነት ዜሌንስኪ እት ሄለል ወርሕ ስስ እት ቀደም ሸዕቡ ቀሰም እንደ ከረ ሕሳል ረአሰቱ እግል ልትሰለም ሰእየት ህሌት። ወካይል አሜሪካ ወጣሊባን እት ደውለት ቀጠር ሳድስ ደውረት እጅትማዖም ወዱ ክምሰል ህለው ዔማታት አክባር ሸርሐያ። እሊ ሕኩመት አፍጋኒስታን ለይህሌት እቱ እት መዲነት አደውሐ ገብእ ለሀለ መፋሀማት፣ ለዲብ ክፍለት ወርሕ ማርስ እት ፍንገ ክልኢተን ለጀሀት ለትበጽሐት እትፋቅየት አትሻፋግ አፍገሮት ዴሽ አሜሪካ ምን አፍጋኒስታን ለሀደፉ ክምሰልቱ ልትሸረሕ ሀላ። እሊ ክና እንደ ሀላ፣ ርኢስ አሽረፍ ቃኒ፣ ሕኩመት አፍጋኒስታን እግለ እትፋቅየት ክምሰል ኢተአይዳ እንደ ሐበረ፣ ምስል ጣሊባን ዱቅሪ ህድግ እግል ትግበእ ልትላከ ጻንሕ ቱ። ሐሽም ጣሊባን ላኪን ለሊካ ክቡታይ ሀላኒ። እት አፍጋኒስታን እግል ሱልሓም ሐሽም ጣሊባን እግል ደውሸሾት፣ ሰነት 2001 ለተአንበተ መትአታታይ ዐስከርየት፣ እግለ ደውለት እት ክቡድ ናይ ዐስከርየት፣ እቅትሳድ ወእጅትማዕየት መታክል ካሪሃ ክምሰል ሀላ ልትአመር። ኢራን ቅያስ ናይላ አስክ ዒራቅ ትነድኦ ጋዝ ጠቢዒ እግል ተአዚዱ ክምሰል ትሸርሐት። እብ አሳስ ሐብረ ውዛረት ጣቀት ኢራን ለደውለት ክል ምዕል አስክ ዒራቅ ለትነድኦ ቅያስ ጋዝ ጠቢዐት እት 35 ሚልዮን ምትር ሙካዓብ እግል ትወቅሉ ክምሰልቱ ተአመረ። ኢራን ቀደም እላመ አስክ ዒራቅ ወቱርክያ ክል ምዕል 40 ሚልዮን ምትር ሙካዓብ ጋዝ ጠቢዐት ትልእክ ክምሰል ጸንሐት ተቃሪር ለሐብር። እት ረአስ ኢራን እብ ትሉሉይ መነዕ እቅትሳድ ተአጀድድ ለጸንሐት አሜሪካ፣ ምን ደውለት ኢራን ፈርያት ብትሮል ወጋዝ ጠቢዐት ለልዛበያ ድወል መነዕ እቅትሳድ እግል ትፍረድ ዲበን ክምሰል ትቀድር ተሕዚራት ተህይብ ህሌት። አሜሪካ ወቻይና ክም አተላላይ ናይላ እት ፍንገ ክልኢተን ድወል ክሉቅ ለሀላ ክላፋት ትጃረት እግል ልባልሐ ወዲሆ ለሀለያ ትሉሉይ እጅትማዓት መፋሀመት ናይ ክልኢተን ድወል ምን ማሊ 30 አብሪል እት ቤጂን ዓሲመት ቻይና ዝያድ መፋሀማት ወደ ህለው። እትሊ መፋሀማት እሊ እብ ጀህት አሜሪካ ስክርቴር ርዝቅ ወጠን ስቴቨን ሙንቺን ለልትረከብ እቶም ውቁላም ሰብ ሰልጠት እብ እንክር ቻይና ሄኔ እብ ናይብ ርኢስ ውዘራእ ሊ ሄ ለትትመራሕ መጅሙዐት መትፋሃም ሻርክ ህሌት። እሊ እጅትማዖም ዮም ላሊ እግል ልትመም ህዬ መስኢት ገብእ ቱ። እበ እት ፍንጌህን ለትከለቀት አከይ መፋሀመት ትጃረት እት ኖስ ኖሰን ትሩድ ምስዳራት እት ነስአ ናይ ቢልዮናት ዶላራት ለልትቀየም ወሱክ ጀማርክ ወድያ ክምሰል ጸንሐያ ልትአመር። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሓድገኩም።